በምን አይነት ፍቅር እንደወደድከኝ እኔ እንጃ፣ በምን አይነት መውደድ እንደወደድከኝ እኔ እንጃ፣ እኔ እንጃ፣ እኔ እንጃ፣ እኔ እንጃ፣ ቤታቤ እኔ እንጃ፣ እኔ እንጃ፣ እኔ እንጃ፣ እኔ እንጃ፣ እኔ እንጃ፣ ቤታቤ እኔ እንጃ፣ አባዬ እኔ በምን አይነት መውደድ እንደ እኔ እንጃ፣ ኢየሱስ በምን አይነት መውደድ እንደወደድከኝ እኔ እንጃ፣ በምን አይነት ፍቅር፣ በምን አይነት ፍቅር እንዳፈቀርከኝ እኔ እንጃ፣ ኢየሱስዬ በምን አይነት መውደድ እንደ እልልታ ጭብጨባ ለዚህ ጌታ። እኔ እንጃ፣ እኔ እንጃ፣ እኔ እንጃ፣ ኢየሱስ እኔ እንጃ፣ እኔ እንጃ፣ እኔ እንጃ፣ እኔ እንጃ፣ ኢየሱስ ሸባሃዳ ካታዲያሞሳ እኔ እንጃ፣ እኔ እንጃ፣ እኔ እንጃ፣ እኔ አቤት ድገሙ፣ ድገሙ፣ በምን አይነት መውደድ እንደወደድከኝ እኔ እንጃ፣ ኢየሱስ በምን አይነት መውደድ እንደወደድከኝ እኔ እንጃ፣ በምን አይነት መንካት እንደነካኸኝ እኔ እንጃ፣ በምን አይነት ፍቅር እንደው ፍቅሩን እያሰባችሁ እልል በሉት ለዚህ ጌታ። እኔ እንጃ አቻቻቻቻ እኔ እንጃ፣ እኔ እንጃ፣ እኔ እንጃ፣ እኔ እንጃ። እንደኔ እኔ እንጃ። አቤት ምሕረት የበዛለት እንደኔ ያለ ውይ እንደኔ ያለው፣ አቤት ጸጋው፣ አቤት ጸጋው የበዛለት እንደኔ ያለ፣ እንደኔ ያለ፣ እንደኔ ያለ፣ አሁ ያመስግን፣ ያመስግን እንጂ ኦሆ ስላደረክለት ሌላ ምን ቃል አለ? ሌላ ምን ቃል አለ? ላመስግን፣ ላመስግን እንጂ ኦሆ ስላደረክልኝ ሌላ ምን ቃል አለ? ሌላ ምን ቃል አለ? ሁሌ በልቤ፣ ሁሌ በልቤ እኔ የምመኘው አንተን ማመን ስምህን አይነ በርቶልኝ የውስጥ ሀሳቤ ክብርን አይቼ ልኖር ጠግቤ፣ ልኖር ጠግቤ፣ ሁሌ በልቤ፣ ሁሌ ሳይ አንተን ስምህን አይኔ በርቶልኝ የውስጥ ሀሳቤ ክብርን አይቼ የለህም መሳይ፣ የለህም መሳይ፣ የለህም መሳይ በምድር። የተፈራ የክብር ዘውድ የጫንከው የቃላት መደምደሚያ የዜማ ሁሉ ቅላሴ አይበቃህም፣ አይገልጽህም ከዚህ በላይ ያለ ልክ፣ ያለ ልክ፣ ያለ ገደብ ከፍ ከፍ ያልከው በምስጋና የተፈራ የክብር እልልታ ጭብጨባ የቃል መደምደሚያ የዜማ ሻዲያ ካታ አይገልጽህም ከዚህ በላይ የለህም፣ የለህም መሳይ እልልታ ጭብጨባ የለህም መሳይ። የለህም እኩያ፣ የለህም እኩያ፣ የለህም እኩያ። ቅዱስ እግዚአብሔር የለ የነበርከ አንተ ኮነ ለኔ ከሌላ የሆንከ ሌላማ ምን እከፍልሃለው? ምስጋና በፊት ሰዋለው። ሌላማ ምን እከፍልሃ በቃ ዓለም ብጠላ በቃ ኢየሱስ ወዱናል። በቃ ማንም ቢከሰን በቃ ውዱ አጽድቆናል። ይወደናል፣ ይወደናል ጌታ ኢየሱስ ይወደናል፣ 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 ይወደናል ጌታ ኢየሱስ ይወደን በቃ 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 ዓለም ብጠላ በቃ ኢየሱስ ወዱናል። በቃ ማንም ቢከሰን በቃ ውዱ አጽድቆን ይወደናል፣ ይወደናል፣ ይወደናል ጌታ ኢየሱስ ይወደናል፣ ይወደናል፣ ይወደናል። ኦነገኔ ባጊዮጋ በአናው ተይሲኖጋፔ ካዳሪያጋ ኦነገኔ ባጊዮጋ በአናው ተይሲኖጋፔ ካዳሪያጋ ኦነገኔ ኦነገን ባጊዮጋ ሳይ በአናው ተይሲኖጋፔ ካዳሪያጋ ሳይ ኦነገኔ ባጊዮጋ በአናው ታይሲኖጋፔ ካታሪያግ የክሽን ውረና ሳይ የክሽን ውረና ታላይታይ ሳይ ሃታ ግደና ታፉታይ አፔጌመና ታጎምፓዬ ዛሪ ሱጠና ታማሱንታ የክሽን ውረና ታላይታይ ጦጉካናው ሀታ ግደና ታፉታይ አፔጌመና አፔጌመና ታጎምፓዬ ዛሪ ሱጠና ታማሱንታይ ኮልቲያሾሻ ኮልቲያሾሻ አማሻይ ጫንታና አካደመ ጦነቲቲስ ሀላይቲ ሃይቀና ጎይኒያ ጌታው ሀሲንታን አቤት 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 አኪዮላይታ ሀጋሲዮ ሸሬት ሃይታይ። Yeggana gottogee gottogee goda kiyana guyye simmada yeekkiyo afuxiyo laytta say aybee waano giissenna ogiyaa matan utissidi yeessenna ba ayfiyaa taakko zaarana ta afuxxishin coo gidi kanttenna aybee i giiddi gakkana bari yootido qaalaa bonchchana ta aymoy polettanaashin kichchaychikke ajiya ajiya i gammiisi gakki un''ettiyaabay dariyakkonne woosa keetta ufayttashana ta ajjuutay qoncciya kiyana ta gediyaa i bollaara efana shareechchoti eqqi xeellishin ililta ililta ililta. Ta pirdday i eriyoogaappe aadhdhibeenna. Biittaa bollan ta tumay qonccanaasha. Sirphphi gaana tana tarikka yeessenna. Aayyiyaa ba yelido na'aa dogaagana, ammanttee gaxaa oyqqana. Aaway ba dichchido na'aa dogi aggana. Ta gujjaappe geemmenna, ba sinttaa tawu genttenna. Ammanettaas biittaa ta laattana. Ba sinttaa tawu genttenna, a sunttan ammanettaas biittaa ta laattana. Oonne geenne ba giyoogaa be'anawu dayssinoogaappe kaddariyagaa. Oonne geenne ba giyoogaa be'anawu dayssinoogaappe kaddariyagaa. Oonne geenne ba giyoogaa be'anawu dayssinoogaappe kaddariyagaa. Oonne geenne ba giyoogaa be'anawu dayssinoogaappe kaddariyagaa። እልልታ ጭብጨባ ለዚህ ጌታ ሃሌሉያ። ሃሌሉያ።